ଲକ୍ଷ୍ମୀ ଭାଇ ନାନୀ ଘର ଦୁକାନ କ୍ୱାଲିଟି କେବେ କମ୍ପ୍ରୋମାଇଜ ନାଇଁ ପାଉନ୍। ଦେଖୁନ୍, କମ୍ ଦାମିକିଆ ଶାଢ଼ୀ, ଏଟା ଆଞ୍ଚଲ ଦେଖୁନ୍, ବଡ଼ ଶାଢ଼ୀ ଯେନ୍ତା ଆଞ୍ଚଲ ଅଛି, ଆଉ ବଡିର କଲର ଦେଖୁନ୍, ଏଟା କୁହାଯାଏସି ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ ମାନେ ଦେଖୁନ୍। 3200ରେ ଆସବା। ରେଟ୍ ମାତ୍ର 3200 ଟଙ୍କା ଦେଖୁନ୍। 4000, 4500 ବେଲେ ବି ଜଣେ ଆରାମସେ ନେବେ, ଲେକିନ୍ ପୁରା ତାର ମାନେ ପୁରା ପପୁଲାରିଟି ଏଟା ଯେନ୍ତା ପୁରା ବଢ଼େଇଥିଲା, ମାର୍କେଟ ପୁରା ହଲଚଲ ସୃଷ୍ଟି କରିଦେଇଛେ। ତେଲ୍ ବି ଇହାନି ଏତେ ଷ୍ଟକ୍ ଆପଣ ନେବାର୍ ଲାଗି ଚାହୁଁଛନ୍ ବେଲେ ବି ଅଟକା ପଡ଼ବା। ଦେଖୁନ୍, ଏଟା ହେଲା। ଏଟା ଆଜିକା ବଲାଙ୍ଗୀରରୁ ବି ଜଣେ ଆଇଥିଲେ। ବଲାଙ୍ଗୀରରୁ ବି ଜଣେ ଆଇଥିଲେ, ନେଇକରି ଗଲେ ନ ବି ସେମାନେ ବି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, କେନ୍ ନେବେ ଯେନ୍ତି। ଏଟା ହେଲା ଦେଖୁନ୍, ଡବଲ ଷ୍ଟାର ସପ୍ଟା, ଏଟା ପାଇବେ ବଡିରେ ବି ଷ୍ଟାର ସପ୍ଟା, ଆଞ୍ଚଲରେ ବି ଷ୍ଟାର ସପ୍ଟା, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା, ବହୁତ ହି ପ୍ରିମିୟମ କ୍ୱାଲିଟିର। କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ। କଲରଟା ବି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟା ପିନ୍ଧିଲେ ବେଲେ ପଚରୁଥିବେ କେନୁ ଆନଲୁ ବୋଲି। ଆଉ କାହିଁ ନା ମିଲେ, ଖାଲି ରେମଣ୍ଡା ଗାଁ ଲକ୍ଷ୍ମୀ ଭାଇ ନାନୀ ଘର ଦୁକାନରେ କଲେକ୍ସନଟା ପାଇବେ। ଆଉ ବାକି ଦେଖିବେ ବ୍ଲାଉଜ ପିସ୍‌ରେ ୱାର୍କ ସପ୍ଟାଟା ନା ପାନ୍ ଏଟା। ଏଟା ଦେଖୁନ୍ ଆଞ୍ଚଲଟେ। ଆଉ ବ୍ଲାଉଜ ପିସ୍‌ରେ ସପ୍ଟାଟା ଆପଣ କାହିଁ ନା ପାନ୍ କି ଆପଣ ମାନେ ଆଞ୍ଚଲରେ ସପ୍ଟାଟା ନା ପାନ୍। ଏଟା ଡବଲ ଷ୍ଟାର ଅଛେ। ଆଉ ଫିନିସିଂ ଦେଖୁନ୍, the best quality star ସପ୍ଟା ଏଟା ହି ହେ। ଯେନ୍ ମାନେ ବି ନେବା ଦେଖୁନ୍, କ୍ରସ୍ ଆଉ ଦେଖୁନ୍ ଚକ୍ର ଡିଜାଇନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଫିନିସିଂ ଲାଗୁଛେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଆପଣମାନେ ଘିନି ପାରବେ। 4700। 4700 ଟଙ୍କା ଦେଖୁନ୍। ଏଟା ବି ବହୁତ ବଡ଼ ଭାଇରାଲ ଡିଜାଇନଟା, ଏଟା ରେଡ୍ କଲର ହେଇଛେ ବେଲେ ପୁରା ସଫା ଦିଶୁଛେ, ଆଉ ବି ବଢ଼ିଆ ଲାଗୁଛେ ଦେଖୁନ୍। ଆଉ ତାର ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛେ ଶାଢ଼ୀର। ଆଉ ବହୁତ ସାଇନିଂ ଆଉଛେ ଡିଜାଇନ। ଏଟା ଦେଖୁନ୍। 3600। ମାତ୍ର 3600 ଟଙ୍କା। ଏଟା ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍, 3600 ଟଙ୍କା କହିଲେ ବିଶ୍ୱାସ ନାଇଁ ଲାଗେ। ଦେଖୁନ୍, ଯେତେ ବଢ଼ିଆ ଶାଢ଼ୀ ମିଲୁଛେ ଯେ, ବହୁତ ହି। ତାରପରେ ଦେଖମା। ଆଜି ଇଆଡ଼େ ବହୁତ ହେଇଯାଇଛେ। ଆଉ କଷ୍ଟମର ବହୁତ ଲାଗି ନିହାନି, କଷ୍ଟମର ସାବିତ୍ରୀ ବ୍ରତ ଲାଗି ପୁରା ସେଥି ପାର୍ଟିକୁଲାର ସେ ଡିଜାଇନ ମାନେ ଦେଖେ ନା। ଷ୍ଟାର ସପ୍ଟା ବାହାରିଗଲା। ଷ୍ଟାର ସପ୍ଟା ବାହାରିଗଲା ଦେଖୁନ୍। ଏଟା ସେ ଦୁକାନ ଦେଖୁନ୍, ଯେନ ପାଇବେ ଏଟା ବଡିରେ ବି ଷ୍ଟାର ସପ୍ଟା, ଆଞ୍ଚଲରେ ବି ଷ୍ଟାର ସପ୍ଟା, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ଇତାର ପରେ ଡବଲ ଷ୍ଟାର ସପ୍ଟା ଲାଗି ତାଙ୍କର ଦୁକାନଟା ଭାଇରାଲ। ଏଟା ଦେଖୁନ୍, ସିଙ୍ଗଲ ଷ୍ଟାର ସପ୍ଟା ଆସିଗଲା ନା, ଏଟା ଟିକେ ବଜେଟରେ ବି ଆସିବା ଆପଣଙ୍କର ଲାଗି, ପୁରା ବହୁତ ବଢ଼ିଆ ରେଟ୍‌ରେ ଆପଣଙ୍କୁ ଲାଗିବା, ଆପଣ ଆସିକି ନେଇକି ତାଙ୍କ ଦୁକାନ ନେଇ ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫିର୍ ପହଞ୍ଚି ନ ଲକ୍ଷ୍ମୀ ମେହେର ନାନୀ ଘର ଦୁକାନକେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ତାଙ୍କରନୁ ତ ଜାଣୁଥିବେ କେତେ ବଢ଼ିଆ ବଢ଼ିଆ ଡିଜାଇନ, କେତେ ଭାଇରାଲ ଡିଜାଇନ ମାନେ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି। କମ୍ ଦାମକିଆ ଆରୁ ଦାମକିଆ ଶାଢ଼ୀ, ସବୁ ପ୍ରକାର ଶାଢ଼ୀ, the best କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ତାଙ୍କର ଦୁକାନେ ମିଲି ଯାସି। ଆଉ ସାବିତ୍ରୀ ବ୍ରତ ଲାଗି ଖାସ୍ ଖାସ୍ ଶାଢ଼ୀ ମାନେ ଆନିଛନ୍, କେନ୍ତା ଶାଢ଼ୀ ଅଛେ, କେତେ କାଣା ମିଲୁଛେ, ପ୍ରାଇସରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ପ୍ରକାର ଦେଖୁନ୍, ସବୁ ଶାଢ଼ୀ କଲେକ୍ସନ ସବୁ ସଜେଇକି ରଖିଦେଇଛନ୍। ଦେଖୁନ୍ କେତେ ବଢ଼ିଆ ସବୁ, ଆଉ କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ଦେଖୁନ୍, କମ୍ ଦାମକେ ଦାମକେ ସବୁ ପ୍ରକାର କଲେକ୍ସନ ଦେଖୁନ୍, ଆପଣମାନେ ଏଇଟା ସବୁ ତାଙ୍କର ଦୁକାନକେ ଆସିକରି ଏଇଟା ନେଇ ପାରବେ। ଆଉ ଏଇଟା ଦେଖୁନ୍, ଆଜିର ଭିଡିଓରେ ବି ସବୁ ଶାଢ଼ୀ ମାନେ ଦେଖମା, ତ କାଣା ଅଛେ, କାଣା ଅଛେ, ଯାଉ ତାଙ୍କରନୁ ପଚରାମା। ତ ଦେଖୁ ଫେରକା ସ୍ୱାଗତ। ନମସ୍କାର। ଆଉ ଗାଁଟା ରେମଣ୍ଡା। ଗାଁଟା ରେମଣ୍ଡା। ଡିଷ୍ଟ୍ରିକ୍ଟଟା ହଉଛେ ବରଗଡ଼। ବରଗଡ଼ରୁ ମାତ୍ର 20 କିଲୋମିଟର ଆଉ ସମ୍ବଲପୁର ସହରନୁ ଆଉଛନ୍ ଯଦି ଆମର ରେମଣ୍ଡା ଗାଁକେ 40ରୁ 45 କିଲୋମିଟର ପଡ଼ବା। ଆପଣମାନେ ବରଗଡ଼ ଯିବାର ନାଇଁ ପଡ଼େ, ଆପଣ ରେଙ୍ଗାଲି କ୍ୟାମ୍ପ, ରେଙ୍ଗାଲି କ୍ୟାମ୍ପରୁ ଲେଫ୍ଟ ସାଇଡ୍ କଟିଯିବେ କେନାଲ ରାସ୍ତାରେ, ଆପଣମାନେ ରେମଣ୍ଡାକେ ଆରାମସେ ପହଞ୍ଚି ଯିବେ। ପହଲା ଆପଣ ରେମଣ୍ଡା, ଏଇ ତାର ସମ୍ବଲପୁରରୁ ଯଦି ରେମଣ୍ଡା ଆଉଛନ୍ ବେଲେ ଆପଣ ବରଗଡ଼ ଯିବାର ନାଇଁ ପଡ଼େ, ଯେନ୍ ମଝିନୁ ରେଙ୍ଗାଲି କ୍ୟାମ୍ପ ପଡ଼ବା, ସେ ରେଙ୍ଗାଲି କ୍ୟାମ୍ପନୁ ଆପଣମାନେ କଟିକରି ଆରାମସେ ଆସିକି ପାରବେ। ଯେନ୍ ଝାରସୁଗୁଡ଼ା ସାଇଡ୍ନୁ ବି ଆଉଛନ୍ ବେଲେ ବି ବହୁତ ପାସ୍ ପଡ଼ବା। ଆଉ ବି ବହୁତ ଦୁରିଆ ଦୁରିଆନୁ ଆଉଛନ୍, ଆପଣମାନେ ବି ଆସିକି ତାଙ୍କର ଦୁକାନକେ ନେଇ ପାରବେ। ତାଙ୍କର ଦୁକାନ ତ ଜାନୁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲି ଯାସି। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜିକା ସବୁ ଭେରାଇଟି ଦେଖମା, ବାକି ଫୋକସ୍ ରହବା କି ଟିକେ ବଡ଼ ଭେରାଇଟି ବେଶୀ ଦେଖମା। ଯେହେତୁ ସାବିତ୍ରୀ ବ୍ରତ ଆଗକେ ଆଉଛେ, ସବୁ ନିଜର ଲାଗି ଖଣ୍ଡେ ଖଣ୍ଡେ ଘିନବେ, କ୍ୱାଲିଟି ବାଲା କଲେକ୍ସନ ଘିନବେ। ତ ହେନ୍ତା ହିସାବ ପ୍ରିମିୟମ କ୍ୱାଲିଟିର ସବୁ 120, 120 ସୂତାର। The best କ୍ୱାଲିଟିର ଶାଢ଼ୀ ମାନେ ଦେଖମା। ଆଉ ଇ ଶାଢ଼ୀ ମାନେ ଯଦି ଧରି ଅନଲାଇନ ମଗାଲେ ବି ପଠେଇଦେବେ ନାଇଁ? ହଁ, ଅନଲାଇନ ତ ବି ସବୁବେଲେ ଯାଉଛେ। କି ଯେନ୍ ମାନେ ଭିଡିଓ ଦେଖଲା ପରେ ଫାର୍ଷ୍ଟ ସେମାନେ ସ୍କ୍ରିନଶଟ ନେବେ, ଯେନ୍ଟା ଚଏସ୍ ଯେନ୍ ଶାଢ଼ୀଟା ପସନ୍ଦ ଲାଗଲା ସ୍କ୍ରିନଶଟ କରବେ। ସ୍କ୍ରିନଶଟ କରବେ, ଆମକୁ ଦେବେ, ଯଦି ଆଭେଲେବଲ୍ ଥିବା ବୋଲେ ତାଙ୍କୁ ଫାର୍ଷ୍ଟ ପେମେଣ୍ଟ କରବାର୍ କେ ପଡ଼ବା। ଆଡଭାନ୍ସ ପେମେଣ୍ଟ ଦେଇକରି ସେ ଶାଢ଼ୀଟା। ସମସ୍ତେ ତ ମାନେ ହେବା, କେନ୍ତା ହେବା ନାଇଁ ହେବା ବୋଲି କରି କହୁଛନ୍। ଦେଖୁନ୍, ଇ ଟାଇପର ଆମେ ପୁରା ପ୍ୟାକିଂ କରାଯାଏସି, ଦେଖୁନ୍, ଏଇଟା ଯେନ୍ତା ହେନ୍ତା କିଛି, ହଁ, କନଫ୍ୟୁଜନ ହେବାର ନାଇଁ ନ କି ଫ୍ରଡ ହେଇଯିବା କି କାଣା ହେଇଯିବା। ଯେହେତୁ ଆମେ ପୁରା ଆଡ୍ରେସ ବତଉଛୁ, ଆମର ଘର ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼, ଭେଡ଼େନ ବ୍ଲକ, ଥାନା ବି ଭେଡ଼େନ। ଏଇଟା ଆଉ ଆମକୁ ତମେ ସେଟା କହବାର ନା ପଡ଼େ, କାଁ କରି ବେଲେ ତାଙ୍କର ଇନୁ 1.5ରୁ 2 ବରଷ ହେଲା ଆମେ ଭିଡିଓ ବନାଥିଲା ଅଛୁ, ଆଜ ତକ ତାଙ୍କର କମ୍ପ୍ଲେନ୍ ବି ନାଇନ। ଆପଣମାନେ ବି ନିଶ୍ଚିତ ହିସାବେ ଟ୍ରଷ୍ଟେଡ୍ ସେଲର ଏଙ୍ଗ ମୁଜା ଆପଣମାନେ ମଗେଇ ପାରବେ ଅନଲାଇନ, ଆପଣଙ୍କର ଘର ଯାକ ଆରାମସେ ଯିବା। ତ ଏଟା ହେଲା ଘିନା ବିକା ପ୍ରୋସେସ। ତ ଯାଉ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ତ ଆଉ ଗୁଟେ ଜିନିଷ ବି କହି ଦିଆହଉଛି, ଯେନ୍ ମାନେ ରେମଣ୍ଡା ପହଞ୍ଚିଲା ବି ତାଙ୍କୁ କଲ୍ କରବେ ବେଲେ ନିଜେ ଯାଇକରି ରିସିଭ୍ କରିକରି ଆନବେ, ନା ତ ତାଙ୍କର ଯେନ୍ ଦୁକାନଟା ଅଛେ, ଘରେ ଯେନ୍ ଅଛେ, ଆପଣମାନେ ଭିତରେ ଅଛେ, ଜାନି ନା ପାରନ୍। କୁମାରପଡ଼ା, ରେମଣ୍ଡା କୁମାରପଡ଼ା ଅଛେ। ସେ କୁମାରପଡ଼ାକେ ଆସବେ ଆର୍ କଲ୍ କରବେ। ସେ ବରଗଛ, ଆଜି ଜଣେ ଆସିଥିଲେ ସକାଲୁ। ସେ ବରଗଛକେ ଯେନ୍ ଲ୍ୟାଣ୍ଡମାର୍କ ଦେଇଦେଲୁ, ସେ ପୁରା ଡାଇରେକ୍ଟ ପଲେଇ ଆସିଲେ। ସେ ଆସିଥିଲେ ବଲାଙ୍ଗୀରରୁ। ବଲାଙ୍ଗୀରରୁ ଆଇଥିଲେ। ସେ ଫୋନ ନାଇଁ କରି। ଆର୍ ଡାଇରେକ୍ଟ ତାଙ୍କୁ ପଚରାଲି କି ଆପଣଙ୍କର ଭିଡିଓ ଯେନ୍ ଦେଖିଲି, ଭିଡିଓରେ ଆପଣ ଯେନ୍ ଆଡ୍ରେସ ବତେଇଥିଲେ, ସେ ଗୁଗଲ ମ୍ୟାପରେ ଆସିଗଲି ଆଉ ଦେଖିଲି କି ସେ ବରଗଛ ଭିତରକେ ପଲେଇ ଆସିଲି। ଦେଖୁନ୍, ଆପଣମାନେ ଲ୍ୟାଣ୍ଡମାର୍କଟା ସୋର୍ କରତ, ରେମଣ୍ଡା କୁମ୍ହାରପଡ଼ା ଯେନ୍ ଅଛେ, ଗଣେଶ ମଣ୍ଡପ, ସେ ଗଣେଶ ମଣ୍ଡପ ପାଖେ ଥିବା ବରଗଛ, ବରଗଛ ପାଖେ ଯେନ୍ ଗଲି ଅଛେ, ସେ ଗଲି ବାଟୁ ଆପଣମାନେ ତାଙ୍କର ଦୁକାନକେ ଆସିପାରବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ତ ଆଜିକା ଦେଖୁନ୍ ପ୍ରଜାପତି ଡିଜାଇନରେ ଅଛେ, ପହଲାରୁ ହିଁ ଷ୍ଟାର୍ଟ କରାହେଲା। ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ବଟରଫ୍ଲାଏ ଡିଜାଇନ ଅଛେ। ମାତ୍ର 2400ରେ। 2400 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ, 2400 ଟଙ୍କାରେ ବଟରଫ୍ଲାଏ ଡିଜାଇନ। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଏଟା 2600। ଆର ବଡି ଦେଖୁନ୍, 2600 ଟଙ୍କା। ଦେଖୁନ୍, ଆଜକା ଦେଖା ହଉଛେ ସାବିତ୍ରୀ ବ୍ରତ ସ୍ପେଶାଲ ବଛା ବଛା କଲେକ୍ସନ। ବଟରଫ୍ଲାଏର ବହୁତ ଡିଜାଇନ ଅଛି। ଏଟା ଦେଖୁନ୍। ଏଟା ଗୋଟେ 2400ରେ ଦେଖିଦେଲା। ଏଟା ଗୋଟେ 2600ରେ। ଏଟା ଦେଖୁନ୍, 2600 ଟଙ୍କାରେ ଦେଖୁନ୍, ବଟରଫ୍ଲାଏର ଦେଖୁନ୍, କ୍ୱାଲିଟି ଡିଜାଇନ ଉପରେ ସବୁ ଦାମ। ତାରପରେ ଦେଖୁନ୍, ସପ୍ତାର ଡିଜାଇନଟେ ଅଛି ଏଟା। ସେନ ଖାଲି ବଟରଫ୍ଲାଏ ଥିଲା, ଏନ ଟେରାକୋଟା ବି ଅଛି। ଏଟା ଦେଖୁନ୍ ଆଞ୍ଚଲ, ଆର ବଡି ଦେଖୁନ୍, ବହୁତ ବଢ଼ିଆ ଅଛି। ସପ୍ତା ଡିଜାଇନ ଏଟା ବହୁତ ଭାଇରାଲ। ଏଟା ମାତ୍ର 2800 ଟଙ୍କା। 2800 ଟଙ୍କା। ଦେଖୁନ୍, ୟେଲୋ କଲର ଏଟା ଅଛେ, ବହୁତ ହି ସୁନ୍ଦର ଦିଶୁଛେ କଲରଟା। ତାରପରେ ଦେଖମା, ଏଟା ଗୋଟେ ପିଙ୍କ କଲର ଉପରେ ଅଛେ, ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ, ବେବି ପିଙ୍କରେ ଅଛେ, ବହୁତ ସୁନ୍ଦର ଦିଶୁଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ଆର ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ତାର ଦାମ? ଏଟା ମାତ୍ର 3000। ଗଲା ୱିକରେ ତ ଚାର ପିସ୍ ଥିଲା, ସବୁ ସରି ଯାଇଥିଲା। ଆଉଟ ଅଫ୍ ଷ୍ଟକ୍ ହେଇଗଲା, ଦେଖୁନ୍। ଏଥର ଦୁଇ ପିସ୍ ହେଇଛେ, ଗୋଟେ ପିସ୍ ବିକି ଦେଲିନ, ଆଉ ଗୋଟେ ପିସ୍। ଆଉ ଗୋଟେ ପିସ୍ ହିଁ ଅଛି। ଦେଖୁନ୍, ଯେନ୍ ମାନେ ନେବାର ଲାଗି ଚାହୁଁଛେ, ଜଲଦି ବୁକିଂ କରୁନ୍। ତାରପରେ ଦେଖମା। ଏଟା ଗୋଟେ ବହୁତ ସେଲ୍ ହେସି। ଏଟା ଆଞ୍ଚଲ ଦେଖଲେ, ଆର ତାର ବଡି ଦେଖୁନ୍। ଏଟା ଫାର୍ଷ୍ଟ ଟାଇମ୍ ଆମେ ଭିଡିଓରେ ଦେଖେଇ ପାରୁଛୁ। ଏଟା 3000 ଟଙ୍କା। 3000 ଟଙ୍କା। ଦେଖୁନ୍, ଭିଡିଓ ଯାକ ବି ନାଇଁ ପହଞ୍ଚେ, ଏତ୍କି ଜଲଦି ଏଟା ସରି ଯାସି। ଆର ଯଦି ଦେଖୁଛନ୍ ବେଲେ ଯାହାକୁ ପସନ୍ଦ ଲାଗୁଛେ ବେଲେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ତାରପରେ ଦେଖୁନ୍, ଏଟା ହେଲା ଦେଖୁନ୍ ଆଞ୍ଚଲ। ଆର ବଡି ଦେଖୁନ୍, କେନ୍ତା ମୟୂର ପୟର ଡିଜାଇନ ଅଛି ଦେଖୁନ୍। 2900 ମାତ୍ର। ମାତ୍ର? ମାତ୍ର 2900। 2900 ଟଙ୍କା। ଦେଖୁନ୍, ପୁରା ସେ ବଡ଼ ଡିଜାଇନ ଶାଢ଼ୀ ପୁରା ବାଗିର ଲାଗୁଛେ, ଲେକିନ୍ 2900 ଟଙ୍କା ରେଟ୍ ପୁରା ଶସ୍ତା ଅଛେ। ତାରପରେ ଦେଖମା, ଏଟା ହେଲା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, କମ୍ ଦାମର ଭେରାଇଟି ଟିକେ ଦେଖୁନ୍ ନା, କ୍ୱାଲିଟି ଟିକେ ଦେଖୁନ୍, ଲେଭେଲ। ମାତ୍ର 2700ରେ। 2700 ଟଙ୍କା। ଦେଖୁନ୍, ଯେ ଦେଖବେ ତ 3500, 4000 ନୁ କମ୍ ନାଇଁ। ଧଡ଼ି ବି ପୁରା ଫିନିସିଂ। ଫିନିସିଂ ଅଛେ। ଦେଖୁନ୍, ମାତ୍ର 2700 ଟଙ୍କାରେ। ଆର ଆପଣ ଏଟା ତ ଜଲଦି ଜଲଦି ଦେଖେଇ ଦଉଛୁ, ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍ ପାର୍ଟିକୁଲାର ସେ ଶାଢ଼ୀର, ଆପଣ ଫଟୋ ସ୍କ୍ରିନଶଟ ପଠାବେ ବେଲେ ଆପଣଙ୍କୁ ପୁରା ଫଟୋଟା ବି ଦିଆଯିବା। 2800ରେ ଆସବା। 2800 ଟଙ୍କା। ଦେଖୁନ୍, ୟେଲୋ କଲରରେ ଅଛେ। ତାରପରେ ଦେଖମା। ୟେଲୋ ଆଉ କଫିରେ ଅଛେ। ୟେଲୋ ଆଉ କଫିରେ ଅଛେ। ତାରପରେ ଦେଖୁନ୍, ଏଟା ଗୋଟେ ଦେଖୁନ୍ ଆଞ୍ଚଲ। ଏଟା ଅରେଞ୍ଜ ଆଉ ମେହେନ୍ଦିରେ ଅଛେ। ଅରେଞ୍ଜ ଆଉ ମେହେନ୍ଦିରେ ବଡି ଦେଖୁନ୍, କେତେ ସୁନ୍ଦର। ମାତ୍ର 3000 ଟଙ୍କାରେ ଆସବା। ମାତ୍ର 3000 ଟଙ୍କାରେ ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ବୁକିଂ କରୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ରେଡ୍ ଆଉ ଗ୍ରୀନରେ। ଏଟା ବି ବହୁତ ପସନ୍ଦ କରସନ୍। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ବହୁତ ବଢ଼ିଆ ଲାଗୁଛେ, ରେଡ୍ ଆଉ ଗ୍ରୀନ କଲର। 2800ରେ ଆସବା। 2800 ଟଙ୍କାରେ ଆସିଯିବା। ବହୁତ ହି ବଢ଼ିଆ ଲାଗୁଛେ। ତାରପରେ ଦେଖମା, ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ, ପୁରା ସାଇନିଂ ବି ହଉଛେ ଦେଖୁନ୍ ଶାଢ଼ୀରେ। 2700ରେ। 2700 ଟଙ୍କା, ଜବରଦସ୍ତ ଅଛେ ଦେଖୁନ୍, 2700 ଟଙ୍କା। ଦେଖୁନ୍ କେନ୍ତା କାମ ହେଇଛେ। ଆପଣମାନେ କହେସି ସେଥିର୍ଲାଗି ବୋଲି ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ କ୍ୱାଲିଟିରେ ନେବେ, କେବେ କମ୍ପ୍ରୋମାଇଜ୍ ନାଇଁ ପାଉନ୍। ଦେଖୁନ୍ କମ୍ ଦାମିକିଆ ଶାଢ଼ୀ, ଏଟା ଆଞ୍ଚଲ ଦେଖୁନ୍, ବଡ଼ ଶାଢ଼ୀ ଯେନ୍ତା ଆଞ୍ଚଲ ଅଛି, ଆଉ ବଡିର କଲର ଦେଖୁନ୍, ଏଟା କୁହାଯାଏସି ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ ମାନେ ଦେଖୁନ୍। 3200ରେ ଆସବା ମାତ୍ର। ରେଟ୍ ମାତ୍ର 3200 ଟଙ୍କା। ଦେଖୁନ୍, 4000, 4500 ବେଲେ ବି ଜଣେ ଆରାମସେ ନେଇଯିବେ, ଲେକିନ୍ ପୁରା ଶସ୍ତା, ମାତ୍ର 3200 ଟଙ୍କା ହୋଲସେଲ ରେଟ୍। ଏଟା ଦେଖୁନ୍ କେତେ ଫିନିସିଂ ଅଛି। ଏଟା ବି ବଡ଼ ଆଞ୍ଚଲ ଆସବା। ଏଟା ଦେଖୁନ୍ ଆଞ୍ଚଲ, ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା ବି, ବଡ଼ ଆଞ୍ଚଲ। ଏଟା 3300 ପଡ଼ବା। 3300 ଟଙ୍କା ପଡ଼ବା। ପୁରା ଜବରଦସ୍ତ କ୍ୱାଲିଟିର ଫିନିସିଂ ବାଲା ଶାଢ଼ୀ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁର ଲକ୍ଷ୍ମୀ ମେହେର ନାନୀଙ୍କ ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ସାବିତ୍ରୀ ବ୍ରତ ସ୍ପେଶାଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଲାଇଟ୍ କଲର ଅଛେ। 2900। 2900 ଟଙ୍କା। ଆଉ ଯେନ୍ ମାନେ ବି ଏଟା ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ନମ୍ବର। ପେପର ଧଡ଼ିର କେତେଟା ଦେଖିଦେମା। ତାରପରେ ଦେଖମା ପେପର ବର୍ଡର ଥାନ। ଦେଖୁନ୍। ଆଉ ଆଜିକା ଜହ ଶାଢ଼ୀ ଦେଖା ନା ହୁଆ, ଯେନ୍ ଶାଢ଼ୀ ଦେଖା ହେବା ସବୁ ସିଲେକ୍ଟିଭ ଶାଢ଼ୀ ମାନେ ଦେଖା ହେବା, ପୁରା ଦେଖୁନ୍ ଶାଢ଼ୀ ପସନ୍ଦ ଲାଗିବା ଏନ୍ତା କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍, ଏଟା ହେଲା ଆଞ୍ଚଲ। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ମୟୂର ପଏଣ୍ଟ ଡିଜାଇନରେ ଏଟା ବି ଅଛେ, ପେପର ବର୍ଡର ଥାନ। ବହୁତ ସୁନ୍ଦର। 3500। 3500 ଟଙ୍କା ଏଟା। ତାରପରେ ଦେଖୁନ୍, ଏଟା ଟେରାକୋଟା ଡିଜାଇନରେ ଅଛେ, ପୁରା ସାଇନିଂ ଆଉଛେ ଦେଖୁନ୍, ପେପର ବର୍ଡର ଥାନ, ସାବିତ୍ରୀ ସ୍ପେଶାଲ। ଦେଖୁନ୍, ଏଟା ବି ଫ୍ରେଶ କଲେକ୍ସନ ପୁରା। ଆଞ୍ଚଲ ବି ଦେଖୁନ୍, ପୁରା ନୂଆ ଡିଜାଇନର ଆଞ୍ଚଲ ଅଛେ। ଆର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆପଣ ନେଇ ପାରବେ। ତାର ଦାମ କାଣା ଆସବା? ଏଟାର ଦାମ 3500। ଏଟା ବି ଦେଖୁନ୍, 3500 ଟଙ୍କା। ଜବରଦସ୍ତ କଲେକ୍ସନ। ତାରପରେ ଦେଖମା ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ବି ଦେଖୁନ୍, 3500 ଟଙ୍କା ମାତ୍ର। ତାରପରେ ଦେଖମା ଏଟା, ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, 3500 ଟଙ୍କା, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ତାର ମାନେ ଯାହା ହେଲେ ବି ଷ୍ଟକ୍ ଗୋଟେ ଦେଖୁନ୍, ଫିନିସିଂ ଶାଢ଼ୀ ମାନେ। 3000-3000 ମିଲବା। ଏଇଟା ଦେଖୁନ୍, ଇ ଶାଢ଼ୀ ମାନେ ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ 3000-3000ର ଶାଢ଼ୀ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପେପର ବର୍ଡର ଥା। ଏଇଟା ଆଞ୍ଚଲ ଦେଖିଲେ, ଏଇଟା ତାର ବଡି ଦେଖୁନ୍ କେତେ ବଢ଼ିଆ। ଏଇଟା ବି ଆଞ୍ଚଲ ହେ ସମାନ ଅଛେ। ସମାନ ହେବା 3000-3000। ଯାହାକେ ଯେନ୍ଟା କଲର ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରି ସେଟା ପଠାବେ। ପିଙ୍କ କଲର, ରାମା ଗ୍ରୀନ କଲର। ସବୁ କଲର ଅଛେ ଆଭେଲେବଲ। କଫି କଲର ଅଛେ। କଫି କଲର ବି ଆଭେଲେବଲ ଅଛେ। 3000-3000 ଟଙ୍କା ପଡ଼ବା। ଯାହାକୁ ଯେନ୍ଟା ଦରକାର, ଆପଣ ବୁକିଂ କରୁନ୍, ସ୍କ୍ରିନଶଟ କରି ଟିକ୍ ମାରିକି ପଠାଲେ ଜାନବାର୍ ଲାଗି ତାକୁ ସୁବିଧା। ତାରପରେ ଦେଖୁନ୍, ଇ କଲର ଡିଜାଇନ ଦେଖୁନ୍, ଇଟା ବହୁତ ଚଲସି ଆଉ ବହୁତ ଡିମାଣ୍ଡ ଇ ଶାଢ଼ୀର। ଏଇଟା ହେଲା ଆଞ୍ଚଲ, ଆଉ ତାର ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ତାର ଦାମ କାଣା ଆସବା? 4000। 4000 ଟଙ୍କା। ଦେଖୁନ୍, ତାରପରେ ଦେଖମା। ଏଇଟା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ଦେଖୁନ୍, ଏଇଟା ଦେଖୁନ୍, ବ୍ଲାଉଜ ପିସ୍ ବାଲା, ଧଡ଼ି ବାଲା ଦେଖୁନ୍। ଏଇଟା ଦେଖିଲେ ଆଞ୍ଚଲ କେତେ ଫିନିସିଂ ଅଛେ, ତାର ବଡି ଦେଖମା। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ସାବିତ୍ରୀ ବ୍ରତ ସ୍ପେଶାଲ କଲେକ୍ସନ। 4500। ମାତ୍ର 4500 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡିଜାଇନ, କେତେ ଫିନିସିଂ ଦେଖୁନ୍। ତାରପରେ ଦେଖୁନ୍ ଏଇଟା, ଏଇଟା ଦେଖିଲେ ଆଞ୍ଚଲ, ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। 3700। 3700 ଟଙ୍କା। ଏଇଟା ଦେଖିଲେ ଆଞ୍ଚଲ, ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଇଟା। 4500। 4500 ଟଙ୍କା ମାତ୍ର। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 4500 ଟଙ୍କା। ଏଇଟା ଗୋଟେ ଦେଖୁନ୍। ପେରେ ପେରେ ମଡେଲ। ଜେଣ୍ଟାଲ କଲର, ପୁରା ଅଫିସିଆଲ ମିଲଲା। ଅଫିସିଆଲ କଲର ହିଁ ଏଇଟା ଦେଖୁନ୍। ବ୍ଲୁ ଧଡ଼ି ଆଞ୍ଚଲରେ ଆଉ ବି ବହୁତ ବଢ଼ିଆ ପସନ୍ଦ ଦିଶୁଛେ। ଏଇଟା 4800 ଟଙ୍କା। ଏଇଟା ବି ଦେଖୁନ୍, 4800 ଟଙ୍କା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ବହୁତ ହି ସୁନ୍ଦର ଅଛେ ଆଉ ବହୁତ ବଢ଼ିଆ ଅଛେ, ଜଲଦି ଜଲଦି ବୁକିଂ କରୁନ୍। ସାବିତ୍ରୀ ବ୍ରତ ଲାଗି ତ ଯାହାନି ଯେତ୍କି ଡିମାଣ୍ଡ ପୂର୍ବାର ନାଇଁ ଯାହା ଶାଢ଼ୀ। ଏଇଟା ଦେଖୁନ୍, ଡବଲ ବର୍ଡର ଶାଢ଼ୀ, ବ୍ଲୁ ଧଡ଼ି ଆଞ୍ଚଲ ଆଉ ରାମା ଗ୍ରୀନ କଲର ଅଛେ, ବହୁତ ସୁନ୍ଦର ଦିଶୁଛେ। ତାର ଦାମ କାଣା ଆସବା? ମାତ୍ର 4000। 4000 ଟଙ୍କାରେ double border with blouse piece. ଏଇଟା ବି ବ୍ଲାଉଜ ପିସ୍ ଆସବା। ଏଇଟା ବି ବ୍ଲାଉଜ ପିସ୍ ଆସବା। ଦେଖୁନ୍, ଡବଲ ବର୍ଡର ଶାଢ଼ୀ, ଏଫୋର୍ଡେବଲ ପ୍ରାଇସରେ। କଲର ବି ଦେଖୁନ୍, ପୁରା ବଡ଼ ଶାଢ଼ୀ ଲେଖେ କଲର ଅଛେ। ଏଇଟା ବଡି ଆସବା। ଏଇଟା ଆଞ୍ଚଲ ଅଛେ। ବ୍ଲାଉଜ ପିସ୍ ଏଇଟା। ଆଞ୍ଚଲ, ବ୍ଲାଉଜ ପିସ୍ ଦେଖୁନ୍, ପୁରା ସାଙ୍ଗେ ଅଛେ। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ଦାମ କେତେ ଆସବା? ଏଇଟା ଆସବା, ଏଇଟା ବି 4000ରେ ଆସବା। ଏଇଟା ବି ଦେଖୁନ୍, 4000 ଟଙ୍କାରେ ଦେଖୁନ୍, double border with blouse piece. ତାରପରେ ଦେଖୁନ୍, ଏଇଟା ବି ବହୁତ ପସନ୍ଦ କରୁଥିବାର ଡିଜାଇନ, ଆଉ ବହୁତ ସାଇନିଂ ଆଉଛେ ଡିଜାଇନ। ଏଇଟା ଦେଖୁନ୍। 3600। ମାତ୍ର 3600 ଟଙ୍କା। ଏଇଟା ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍, 3600 ଟଙ୍କା କହିଲେ ବିଶ୍ୱାସ ନାଇଁ ଲାଗେ। ଦେଖୁନ୍, ଯେତେ ବଢ଼ିଆ ଶାଢ଼ୀ ମିଲୁଛେ ଯେ, ବହୁତ ହି କ୍ୱାଲିଟି ବାଲା କଲେକ୍ସନ, ମାତ୍ର 3600 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ, ପେରେ ପେରେ ମଡେଲରେ ଅଛେ। ଏଇଟା ଦେଖୁନ୍, ଏଇଟା ବ୍ଲାଉଜରେ ୱାର୍କ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବ୍ଲାଉଜରେ ୱାର୍କ। ଫିର୍ ବ୍ଲାଉଜ ପିସ୍‌ରେ ୱାର୍କ ଅଛେ, ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ, ଦେଖୁନ୍। ମାତ୍ର 6000 ଟଙ୍କା ପଡ଼ବା। 6000 ଟଙ୍କା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ, 120 ସୂତାର ଏକ ନମ୍ବର କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ, ସାବିତ୍ରୀ ବ୍ରତ ସ୍ପେଶାଲ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଟିକେ ବୁକିଂ କରବେ, ନା ତ ଏଟା ଦେଖଲା ମାତ୍ରକେ ହିଁ ପୂର୍ବାର ନାଇଁ, ଯେନ୍ ମାନେ ଘରକେ ଆଇଲେ ତ ପୁରା ଥାକ୍ କେ ଥାକ୍ ନଉଛନ୍ ଯେତ୍କି ତାଙ୍କର। ଏଟା ଷ୍ଟାର ଶାଢ଼ୀ ଲାଗି ରହିଛି। ଦେଖୁନ୍, କ୍ରସ୍ ଆଉ ଦେଖୁନ୍ ଚକ୍ର ଡିଜାଇନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଫିନିସିଂ ଲାଗୁଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, ଆପଣମାନେ ଘିନି ପାରବେ। 4700। 4700 ଟଙ୍କା। ଦେଖୁନ୍, ଏଇଟା ବି ବହୁତ ବଡ଼ ଭାଇରାଲ ଡିଜାଇନଟା, ଏଟା ରେଡ୍ କଲରରେ ଆଇଛେ ବେଲେ ପୁରା ସଫା ଦିଶୁଛେ ଆଉ ବି ବଢ଼ିଆ ଲାଗୁଛେ ଦେଖୁନ୍। ଆଉ ତାର ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛେ ଶାଢ଼ୀର। ଆଉ ଏଇଟା ଯେନ୍ଟା ଦେଖା ହଉଛି, ଯଦି ଆପଣ ପୁରା ଫଟୋ ମାଗଲେ ବି ଆପଣଙ୍କୁ ଦିଆହେବା। କ୍ୱାଲିଟି ବାଲା, ଏଇଟା ଆଗରୁ ଗୋଟେ ଦେଖେଇଥିଲୁ 4500ରେ। ପ୍ରିମିୟମ କ୍ୱାଲିଟି। ହଁ, ଏଇଟା 4800 ପଡ଼ୁଛି ଏଇ ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ତା ବଡି ଦେଖୁନ୍, 4800 ଟଙ୍କା ପଡ଼ବା। ଜବରଦସ୍ତ ଦିଶୁଛେ। ଏଟା ରେଟ୍ ହେଲା 4800 ଟଙ୍କା। ସ୍କ୍ରିନଶଟ କରୁନ୍, ଆଉ ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇ ଅର୍ଡର କରୁନ୍। ତାରପରେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ ପର୍ପଲ। ମାତ୍ର 4500। ଏଇଟା। ମେହେନ୍ଦି ଧଡ଼ି ଆଞ୍ଚଲ, ମାତ୍ର 4500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଲାଗବା କଲେକ୍ସନଟା। ତାରପରେ ଦେଖୁନ୍, ଏଇଟା ବି ଗୁଟେ ବଢ଼ିଆ କଲରରେ ଅଛେ, ରାମା ଗ୍ରୀନ ବ୍ଲୁ ଧଡ଼ି ଆଞ୍ଚଲ, ସେ 10 ଇଞ୍ଚି ଧଡ଼ି ଟାଇପର ପୁରା କାମ ହେଇଛେ ଦେଖୁନ୍, ବହୁତ ବଢ଼ିଆ ପୁରା ନୂଆ ସାଇନିଂ ଆଉଛେ। ଆଞ୍ଚଲ ବି ଦେଖୁନ୍ ପୁରା ସାଇନିଂ ଆଉଛେ। 5500। 5500 ଟଙ୍କା ଦେଖୁନ୍, the best best quality ଦେଖୁନ୍, ଯେନ୍ ଶାଢ଼ୀ ମାନେ ନା କହେସନ୍ କା, ଏଇଟା ସେ ଶାଢ଼ୀ ମାନେ ଆପଣ ନେଇ ପାରବେ। ଦେଖୁନ୍, ଫ୍ରେଶ କଲେକ୍ସନ ଆଉ ସବୁଠୁ କ୍ୱାଲିଟି ବାଲା କଲେକ୍ସନ। ତାରପରେ ଦେଖମା, ଏଇଟା ଦେଖୁନ୍, ସିଙ୍ଗଲ ସପ୍ତା ଅଛେ, ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 5000 ମାତ୍ର। ମାତ୍ର ସପ୍ତା ଥାଇକି ଦେଖୁନ୍, 5000 ଟଙ୍କା ୱିଥ୍ ବ୍ଲାଉଜ ପିସ୍। ବହୁତ ହି ବଢ଼ିଆ ଲାଗୁଛେ, ବହୁତ ହି ବଢ଼ିଆ ଜବରଦସ୍ତ କ୍ୱାଲିଟିର ଶାଢ଼ୀ। ଦେଖୁନ୍ କେତେ ବଢ଼ିଆ ଡିଜାଇନ ଦେଖୁନ୍, ସପ୍ତା ଡିଜାଇନର ଶାଢ଼ୀ। ଏଇଟା ସବୁ ବ୍ଲାଉଜ ପିସ୍ ଆସବା, ହେଲା? ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍। ଏଇଟା କଫିରେ ଅଛି। କଫିରେ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଇଟା ହେଲା ତାର ପାଟ ଧଡ଼ିରେ ଅଛେ, ବହୁତ ହି ଜବରଦସ୍ତ ଲାଗୁଛେ। ଦେଖୁନ୍, ସାବିତ୍ରୀ ବ୍ରତ ସ୍ପେଶାଲ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ତାଙ୍କର ଏଟା ସ୍କ୍ରିନଶଟ ପଠେଇକି ଆପଣ ବୁକିଂ କରୁନ୍। ତାରପରେ ଦେଖୁନ୍, ଏଟାର ଆଉ ଗୋଟେ କଲର ଅପସନ୍ ଅଛେ। ଏଟା ଦେଖୁନ୍, ଧଡ଼ିରେ ସପ୍ଟା ଫେର୍ ଅଛେ। ବହୁତ ହି ଜବରଦସ୍ତ ଲାଗୁଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ବୁକିଂ କରୁନ୍। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆସିଯାଇଛେ। ଜଲଦି ଜଲଦି ଭିଜିଟ କରୁନ୍ ତାଙ୍କର ଦୁକାନକେ। ଆର୍ ଯେତ୍କି ଜଲଦି ଆଇବେ, ସେତ୍କି ଜଲଦି ପାଇବେ ଷ୍ଟକ୍। ମାନେ ଏତ୍କି ଭିଡ଼, ଏତ୍କି କଷ୍ଟମର ଆଉଛନ୍ ଯେ ପୁରେଇ ନାଇଁ ପାରବେ ଯାହା ଶାଢ଼ୀ ଆଇଲେ ବି। ଆଜକା ଆଉ ବି ଶାଢ଼ୀ ଦେଖାବାର କଥା, ଲେକିନ୍ ଲିମିଟେଡ୍ ଶାଢ଼ୀ ଦେଖା ହେବା ଆଜକା। ଏଟା ଆଞ୍ଚଲ କହେଲେ ଦେଖ, ଫଟୋ ଦେଇଦେମା। ଆଞ୍ଚଲ ଉଚଲା ତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ଦିଆ ହେବା। ଯେନ୍ ଶାଢ଼ୀର ପୁରା ଫଟୋ ଦିଆ ନାହିଁ ଡିଟେଲରେ, ଆପଣ ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ଦିଆ ହେବା। ଆଜିକା ଆପଣଙ୍କୁ ଖାଲି ଟିକେ ଶୋ କରା ହଉଛେ ଏନ୍ତା ଏନ୍ତା ଶାଢ଼ୀ ଆସିଛି ବୋଲି, ଆପଣ ଭିଜିଟ କରିଲେ ସବୁ କଲେକ୍ସନ ଦେଖିପାରବେ। ତାରପରେ ଦେଖୁନ୍, ସିଙ୍ଗଲ ସପ୍ଟା ବାଲା ଦେଖୁନ୍, ଡବଲ କଲରର ଶାଢ଼ୀ ଦେଖୁନ୍, ସାଇନିଂ ହଉଛେ, ଗୋଟେ ସାଇଡେ ଗୋଟେ କଲର ଦିଶୁଛେ, ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀ କଲେକ୍ସନଟା। ମାତ୍ର 7000 ଟଙ୍କାରେ ମିଲବା। ମାତ୍ର 7000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ, the best quality. ଆଞ୍ଚଲ ବି ଦେଖୁନ୍ ବହୁତ ହି ବଢ଼ିଆ ଲାଗୁଛେ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, ରାମା ଗ୍ରୀନ ଟେରାକୋଟାର ଚକ୍ର ଥାଇକରି ବହୁତ ବଢ଼ିଆ ଲାଗୁଛେ, ଡବଲ କଲର। ଆପଣମାନେ ନେଇ ପାରବେ। ଯେନ୍ ଶାଢ଼ୀ ଦେଖୁଛନ୍ ଆପଣମାନେ, ଏଟା ଅନଲାଇନ ବି ସାଇନିଂ ଆଇଛେ। ସାଇନିଂ ବାଲା ଶାଢ଼ୀ ଦେଖୁନ୍। ଏଟା ବି ଦେଖୁନ୍, ସିଙ୍ଗଲ ସପ୍ଟା ଅଛେ, କେନ୍ତା ଟେରାକୋଟାର କେତେ ବଢ଼ିଆ କାମ ହେଇଛେ ଦେଖୁନ୍, ଛଅ ଧଡ଼ିରେ ଅଛେ। ତାରପରେ ଦେଖମା, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ଆପଣମାନେ ଦେଖୁନ୍, ଯେନ୍ଟା ମଗାବାର ଲାଗି ଚାହୁଁଛନ୍ ମଗେଇ ପାରବେ। ଏଇ ଦେଖୁନ୍। ଏଟା ସବୁ 7000। ଏଇଟା ଦେଖୁନ୍, 7000 ଟଙ୍କା। ଏଇଟା ବି ଦେଖୁନ୍, ସିଙ୍ଗଲ ସପ୍ଟାରେ ଅଛେ, ଛଅ ଧଡ଼ିରେ ଅଛେ। ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ ବହୁତ ହି ବଢ଼ିଆ ଦିଶୁଛେ। ଆର୍ ବଡି ଦେଖୁନ୍। ଦେଖୁଛି। ଏଇଟା ବି କଫି କଲରରେ, ବ୍ଲାକ୍ କଲର ନା ଭାବବେ ଏଇଟା, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। 7000 ଟଙ୍କା। ଏଇଟା ଦେଖୁନ୍, ତାର ଆଉ ଗୁଟେ କ୍ୱାଲିଟିର। ମାତ୍ର 6700। ମାତ୍ର 6700 ଟଙ୍କା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ବଡି ଦେଖୁନ୍, ଏଇଟା 6700 ଟଙ୍କା ପଡ଼ବା। ଦେଖୁନ୍, ସପ୍ଟା ଥାଇ କରି ଛଅ ଧଡ଼ି ଦେଖୁନ୍, ପୁରା ଶସ୍ତା ରେଟ୍ ଅଛେ। ଯାହାକୁ ଯେନ୍ ରେଟ୍ରେ ପସନ୍ଦ ଲାଗୁଛେ, ଯେନ୍ କ୍ୱାଲିଟି ପସନ୍ଦ ଲାଗୁଛେ, ସେଟା ଆପଣମାନେ ବୁକିଂ କରବେ। ଏଇଟା ଗୋଟେ। ଏଇଟା ଦେଖୁନ୍, ଛୋଟ ଛୋଟ ସବ୍, ଛୋଟ ଛୋଟ ପ୍ରିଣ୍ଟ, ଛୋଟ ଛୋଟ ସପ୍ଟା ଅଛେ। ଏଇଟା ବେଶୀ ପସନ୍ଦ କରୁଛନ୍। ଏଇଟା ଇହାନେ ଏତ୍କି ଡିମାଣ୍ଡ ହଉଛେ, ପୁରେଇ ନା ପାରବା। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ କାରିଗରୀ ତାର ଏଟା। ମାତ୍ର 6000ରେ। 6000 ଟଙ୍କା ଦେଖୁନ୍, ମୁଇଁ ଏଟା ତ 7-8 ହଜାର ହେବା ବୁଝି। ଦେଖୁନ୍, 6000 ଟଙ୍କା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀ କଲେକ୍ସନଟା। ଦେଖୁନ୍, ଡବଲ ବର୍ଡର ବି ଦେଖୁନ୍, କେତେ ବଢ଼ିଆ ଫିନିସିଂ କଲେକ୍ସନ। ଏଇଟା ଦେଖୁନ୍, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ଆବାଜ ଟିକେ ବେଶୀ ଆସୁଥିବା। The best customer ବି ଅଛନ୍, ବହୁତ ଅଛନ୍, ତାଙ୍କର ଦୁକାନରେ ଲାଗିଛନ୍ ବି ସେ, ଆରେ କ୍ୱାର୍ଟରରେ ସେନ ବି ଦେଖୁଛନ୍ କଷ୍ଟମର ମାନେ ବି, ଶାଢ଼ୀ ମାନେ ବି। ଏଇଟା ଦେଖୁନ୍, ଇଂଲିଶ କଲରରେ ଦେଖୁନ୍, ଡବଲ ବର୍ଡର। ଯେନ୍ କଲର ପସନ୍ଦ ଲାଗବା ଆପଣଙ୍କୁ, ସେ କଲର ଅର୍ଡର କରୁନ୍। ଦେଖୁନ୍, ଡବଲ ବର୍ଡର ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ମିଲି ଯାଉଛେ। ବହୁତ ସାଇନିଂ ଅଛି। ବହୁତ ହି ଜ୍ୟାଦା ସାଇନିଂ ହଉଛେ। ସବୁ ପ୍ରାୟ ନୂଆ ନୂଆ କଲର ଆସିଛେ। ପ୍ରାୟ ନୂଆ ନୂଆ କଲର ଅଛି। ଫଟୋ ମାନେ ବୋଇଲେ ଆମେ ମିଲିଯିବା। ଏଇଟା ଆପଣ ପୁରା ଫଟୋ ମାଗବେ ବି ଆପଣଙ୍କୁ ପୁରା ଫଟୋ ଡିଟେଲ ସହିତ ଆପଣଙ୍କୁ ଦିଆଯିବା ଆଞ୍ଚଲ ସହିତ। ଦେଖୁନ୍। ଏଇଟା ଦେଖୁନ୍, ଡବଲ ବର୍ଡରର କମ୍ବିନେସନ ଟିକେ ଦେଖୁନ୍, କେତେ ବଢ଼ିଆ କମ୍ବିନେସନ, କେତେ ବଢ଼ିଆ କଲର ଯେ ଆପଣମାନେ ନେଇ ପାରବେ, ଜବରଦସ୍ତ କ୍ୱାଲିଟିର। ତାରପରେ ଦେଖୁନ୍, ଏଇଟା ଚକ୍ର ଡିଜାଇନ ବି ଅଛେ, ଡବଲ ବର୍ଡର। ଆଉ ବି ଅଛେ। ଲେକିନ୍ ସବୁ ଦେଖା ନାହିଁ, ଆପଣ ଭିଜିଟ କରଲେ ଦେଖା ହେବା। ଖାଲି ଆପଣଙ୍କୁ ଆଇଡିଆ ଦିଆ ହଉଛେ ଡବଲ ବର୍ଡରର ବି ଇ ଲେଭେଲର ଶାଢ଼ୀ ମାନେ ମିଲସି ବୋଲି। ତାରପରେ ଦେଖମା। ଏଟା ବ୍ଲାଉଜ ୱାର୍କ କେତେଟା ଦେଖମା। ବ୍ଲାଉଜ ପିସ୍ ୱାର୍କ କେତେଟା ଦେଖମା, କେତେଟା ଖାସ୍ ଖାସ୍ କଲେକ୍ସନ। ସାବିତ୍ରୀର ସ୍ପେଶାଲ ଏଟା ଦେଖୁନ୍, 10 ଇଞ୍ଚି ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜର ୱାର୍କ। ଏଟା ବ୍ଲାଉଜ ପିସ୍‌ର ୱାର୍କ ଆସବା। 8500 ପଡ଼ବା। ମାତ୍ର 8500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ମିଲୁଛେ with blouse piece work, premium quality collection। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ତାରପରେ ଦେଖମା। ଆଜି ଇଆଡ଼େ ସିଆଡ଼େ ବହୁତ ହେଇଯାଇଛେ। ଆର୍ କଷ୍ଟମର ବହୁତ ଲାଗିଛନ୍, ଏହାନି କଷ୍ଟମର ସାବିତ୍ରୀ ବ୍ରତ ଲାଗି ପୁରା ସେ ପାର୍ଟିକୁଲାର ସେ ଡିଜାଇନ ମାନେ ଦେଖେଇ ନା ପାରବା। ଇଆଡ଼େ ଷ୍ଟାର ସପ୍ଟା ବାହାରି ଗଲା। ଷ୍ଟାର ସପ୍ଟା ବାହାରି ଗଲା। ଦେଖୁନ୍, ଏଇଟା ସେ ଦୁକାନ ଦେଖୁନ୍, ଯେନ ପାଇବେ ଏଇଟା ବଡିରେ ବି ଷ୍ଟାର ସପ୍ଟା, ଆଞ୍ଚଲରେ ବି ଷ୍ଟାର ସପ୍ଟା, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ଇତାର ଆପେ ଡବଲ ଷ୍ଟାର ସପ୍ଟା ଲାଗି ତାଙ୍କର ଦୁକାନଟା ଭାଇରାଲ। ଏଇଟା ଦେଖୁନ୍, ସିଙ୍ଗଲ ଷ୍ଟାର ସପ୍ଟାରେ ଆସିଗଲା ନା, ଏଇଟା ଟିକେ ବଜେଟରେ ବି ଆସିଯିବା ଆପଣଙ୍କର ଲାଗି, ପୁରା ବହୁତ ବଢ଼ିଆ ରେଟ୍‌ରେ ଆପଣଙ୍କୁ ଲାଗିଯିବା। ଆପଣ ଆସିକି ନେଇକି ତାଙ୍କର ଦୁକାନ ନେଇ ପାରବେ। ଦେଖୁନ୍ କେତେ ବଢ଼ିଆ ଷ୍ଟାର ସପ୍ଟାର ଶାଢ଼ୀ ଦେଖୁନ୍। ଆଉ ଇହାନି ବି ଦେଖୁନ୍, ଯେନ୍ କଷ୍ଟମର ଆଇଛନ୍ ବି, ସେମାନେ ବି ଷ୍ଟାର ସପ୍ଟା ନଉଛନ୍ ସିଆଡ଼େ। ଇଆଡ଼େ ଦେଖୁନ୍, ଟ୍ରିପଲ ଷ୍ଟାର, ଏଇଟା ବି ଦେଖୁନ୍, ସେଲିବ୍ରିଟି ମଡେଲ ପିନ୍ଧା ଶାଢ଼ୀ ଦେଖୁନ୍, ବହୁତ ହି ପସନ୍ଦ କରୁଥିବାର ଶାଢ଼ୀ। ଏଇଟା ଦେଖୁନ୍, ଆଞ୍ଚଲ ଦେଖୁନ୍, କେଡ଼େ କେଡ଼େ ଆଞ୍ଚଲ ହେଇଛି ଦେଖୁନ୍, କେଡ଼େ କେଡ଼େ ଝୁଣ୍ଟି ପଡ଼ିଛି ଆଞ୍ଚଲରେ। ଆଉ ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଦେଖୁନ୍, ବହୁତ ହି ଜବରଦସ୍ତ ଦିଶୁଛେ। ମାତ୍ର 10,500ରେ। ଏଇଟା ଦେଖୁନ୍, 10,500 ଟଙ୍କାରେ ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ କଲେକ୍ସନ, ସ୍ପେଶାଲ ପ୍ରାଇସ୍ ଆପଣଙ୍କୁ ମିଲୁଛେ ସାବିତ୍ରୀ ବ୍ରତ ସ୍ପେଶାଲ। ଦେଖୁନ୍, triple star, 10,500, heavy collection, blouse piece work ଦ୍ୱାରା ବ୍ଲାଉଜ ପିସ୍ ୱାର୍କ ବାଲା। ତାରପରେ ଦେଖମା ଟ୍ରିପଲ ସପ୍ଟାର ଶାଢ଼ୀ। ଏଟା ବି ବ୍ଲାଉଜ ପିସ୍ ୱାର୍କ। ଏଟା ବି ବ୍ଲାଉଜ ପିସ୍ ୱାର୍କ ଆଇବା, ଛଅ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ, ଆଁଚଲ ଦେଖୁନ୍ କେତେ ବଢ଼ିଆ ମାଛଟେ। ଆର ବଡିଟେ ଦେଖୁନ୍। 9800। 9800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ବୁକିଂ କରୁନ୍। ଏଟା ବି ବ୍ଲାଉଜରେ ୱାର୍କ। ଏଟା ବି ବ୍ଲାଉଜରେ ୱାର୍କ ଦେଖୁନ୍। ଏଟା ବି ଦେଖୁନ୍, ଇନ୍ତା ଶାଢ଼ୀ ଦେଖୁନ୍, ତାଙ୍କରନୁ ହିଁ ଏକ୍ସକ୍ଲୁସିଭ ମିଲସି। ଆର ଯାହା ହେଲେ ବି ଷ୍ଟକ୍ ପୁରେ ଦେଖୁନ୍, ଏଟା ବି ଆଁଚଲରେ ପାଇବେ। ମାତ୍ର 8500। ଆର ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ପାଇବେ, ଆର ପ୍ଲସ୍ ଦେଖୁନ୍, ପ୍ରାଇସ୍ ଦେଖୁନ୍, ମାତ୍ର 8500 ଟଙ୍କା। ଦେଖୁନ୍, କେନ୍ ଲେଭେଲର କ୍ୱାଲିଟିର ଶାଢ଼ୀ ଦେଖୁନ୍। ଏଟା କିଛି ନା ହେଲେ 11-12 ହଜାର ନୁ କମ୍ ନାଇଁ ଘିନନ୍, ବାକି ସୋରୁମ୍ ମାନକୁ ପଳେଇ ଯିବେ। ଲେକିନ୍ ତାକର୍ ଦେଖୁନ୍, ମାତ୍ର 8500 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ। ଆମେ ଜଣେ କଲ୍ କରିଦେଲେ ବି ବନ୍ଦ କରିଛ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ଏଟା ଦେଖୁନ୍, ଆଁଚଲ। ସିଙ୍ଗଲ ସପ୍ଟାରେ ଏଟା ବ୍ଲାଉଜ ୱାର୍କ। ସିଙ୍ଗଲ ସପ୍ଟା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଜବରଦସ୍ତ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। 7800। ମାତ୍ର 7800 ଟଙ୍କା। ଦେଖୁନ୍, ପ୍ରିମିୟମ କ୍ୱାଲିଟିର ସପ୍ଟା ଅଛେ, ପ୍ଲସ୍ ବ୍ଲାଉଜ ପିସ୍ ୱାର୍କ, ଟେରାକୋଟାର ଚକ। ଟେରାକୋଟା, ରାଉଣ୍ଡ ଟେରାକୋଟା। ରାଉଣ୍ଡ ଟେରାକୋଟାର ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍, ଆପଣମାନେ 7800 ଟଙ୍କାରେ ନେଇପାରବେ। କଷ୍ଟମର ମାନେ ପୁରା ଶାଢ଼ୀର ବହୁତ ସାରା କଲେକ୍ସନ ଦେଖଉଥିଲେ। ତାରପରେ ଦେଖୁନ୍ ଏଟା। ଏଟା ଓହ୍ଲେଇ ହେଇଯାଇଛେ, ହେଥିର୍ ଲାଗି ଦେଖଉଥିଲି। କିଛି ନାଇଁ, ଆପଣଙ୍କୁ କିଛି ନାଇଁ, ଆପଣମାନେ ଆସିବେ ବହୁତ ବଢ଼ିଆ ଏଟା ଭାବେ ଥିବା। ଏଟା ଦେଖୁନ୍, ଏଟା ବି ଦେଖୁନ୍, ବଡିରେ ବି ସପ୍ଟା ପାଇବେ, ଆଁଚଲରେ ବି ସପ୍ଟା ପାଇବେ, ଆର ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ପାଇବେ। ଏଟା ବି ବହୁତ ବଢ଼ିଆ ହାଇ କ୍ୱାଲିଟି, ପ୍ରିମିୟମ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ। 9500। 9500 ଟଙ୍କାରେ। ରେଟ୍ ବି ଦେଖୁନ୍, ଆପଣଙ୍କର ମେନସନ୍ କରାହଉଛି, 9500 ଟଙ୍କାରେ ଆପଣମାନେ ନେଇପାରବେ। ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ବୁକିଂ କରୁନ୍। ଆଉ ଷ୍ଟାର ସପ୍ଟା ରାମା ଗ୍ରୀନରେ ବି ଗୁଟେ ଅଛେ। ଏଥର ଦେଖୁନ୍, ରାମା ଗ୍ରୀନରେ ବି ଷ୍ଟାର ସପ୍ଟା ଆସିଯାଇଛେ। ଏଟା ଦେଖୁନ୍, ସିଙ୍ଗଲରେ ଅଛେ, ସିଙ୍ଗଲ ଷ୍ଟାର ସପ୍ଟା ଜବରଦସ୍ତ ଦିଶୁଛେ ଦେଖୁନ୍। ଏଟା ଦେଖୁନ୍, ଏଟା ବି ସେ ସପ୍ଟା ଯେନ୍ଟା ପାଇବେ, ବଡିରେ ବି ଷ୍ଟାର ସପ୍ଟା, ଆଁଚଲରେ ବି ଷ୍ଟାର ସପ୍ଟା, ଆର ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ଇ କଲେକ୍ସନ ଏକ୍ସକ୍ଲୁସିଭ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରେ ମିଲସି। ଆପଣମାନେ ଏଟା ରେମଣ୍ଡା ଗାଁକେ ଆସିକିନା ତାଙ୍କର ଦୁକାନରେ ନେଇପାରବେ, ଅନଲାଇନ ବି ମଗେଇ ପାରବେ। ଯେନ୍ମାନେ ଯଦି ଆସି ନା ପାରନ୍, ଦେଖୁନ୍, ତାଙ୍କର ଘର ଯାକ ଆରାମସେ ପହଞ୍ଚି ଯିବା। ଭାଇରାଲ ଡିଜାଇନ ସମ୍ବଲପୁରୀ ଷ୍ଟାର ସପ୍ଟା। ତାରପରେ ଦେଖମା। ଡବଲ। ଡବଲ ଷ୍ଟାର ସପ୍ଟା। ଇଟା ଯେନ୍ଟା ତାର ମାନେ ପୁରା ପପୁଲାରିଟି, ଇଟା ଯେନ୍ଟା ପୁରା ବଢ଼େଇଥିଲା ମାର୍କେଟରେ, ପୁରା ହଲଚଲ ସୃଷ୍ଟି କରିଦେଇଛେ। ତେଲ୍ ବି ଇହାନି ଏତେ ଷ୍ଟକ୍ ଆପଣମାନେ ନେବାର୍ ଲାଗି ଚାହୁଁଛନ୍ ବେଲେ ବି ଅଟକା ପଡ଼ବା। ଦେଖୁନ୍, ଇଟା ହେଲା। ଏଟା ଆଜିକା ବଲାଙ୍ଗୀରରୁ ବି ଜଣେ ଆଇଥିଲେ। ବଲାଙ୍ଗୀରନୁ ବି ଜଣେ ଆଇଥିଲେ, ନେଇକରି ଗଲେନ ବି ସେମାନେ ବି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା, କେନ୍ ନେବେ ଯେନ୍ତି। ଏଟା ହେଲା ଦେଖୁନ୍, ଡବଲ ଷ୍ଟାର ସପ୍ଟା। ଏଟା ପାଇବେ, ବଡିରେ ବି ଷ୍ଟାର ସପ୍ଟା, ଆଁଚଲରେ ବି ଷ୍ଟାର ସପ୍ଟା, ଆର ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ବହୁତ ହି ପ୍ରିମିୟମ କ୍ୱାଲିଟିର। କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗୁଛେ। କଲରଟା ବି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟା ପିନ୍ଧିଥିବେ ବେଲେ ପଚରଉଥିବେ କେନୁ ଆନଲୁ ବୋଲି। ଆଉ କାହିଁ ନା ମିଲେ, ଖାଲି ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରେ କଲେକ୍ସନଟା ପାଇବେ। ଆଉ ବାକି ଦେଖିବେ ବ୍ଲାଉଜ ପିସ୍ରେ ୱାର୍କ ସପ୍ଟାଟା ନା ପାନ୍ ଏଟା। ଏଟା ଦେଖୁନ୍ ଆଁଚଲଟେ। ଆଉ ବ୍ଲାଉଜ ପିସ୍ରେ ସପ୍ଟାଟା ଆପଣ କାହିଁ ନା ପାନ୍ କି ଆପଣମାନେ ଆଁଚଲରେ ସପ୍ଟାଟା ନା ପାନ୍। ଏଟା ଫେର୍ ଡବଲ ଷ୍ଟାର ଅଛେ। ଆଉ ଫିନିସିଂ ଦେଖୁନ୍, the best quality star ସପ୍ଟା ଇଟା ହିଁ ହେ। ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ବୁକିଂ କରୁନ୍। ଉପରେ ଦିଆଯାଇଥିବା ନମ୍ବର, ହ୍ୱାଟ୍ସଆପ୍ ନମ୍ବରରେ ଫଟୋଟା ପଠେଇକି ଆପଣମାନେ ବୁକିଂ କରବେ। ଆଉ ବି କଲେକ୍ସନ ଅଛେ, ଲେକିନ୍ କଷ୍ଟମର ଏତ୍କି ଲାଗିଯାଉଛନ୍, ସବୁ କଲେକ୍ସନ ଦେଖେଇ ନା ପାରବା। ଆପଣମାନେ ଭିଜିଟ୍ କରୁନ୍ ଆଉ ଦେଖିପାରବେ। ଆଉ ତାଙ୍କର ଦୁକାନେ ତ ବହୁତ ସାରା ମିଲୁଛେ ସବୁ ଶାଢ଼ୀ ମାନେ, ଆସିକି ତାଙ୍କର ଦୁକାନେ ଭିଜିଟ୍ କଲେ ଆପଣମାନେ ଦେଖିପାରବେ। ଆଉ ଯେନ୍ମାନେ ବି ଆଉଛନ୍ ତାଙ୍କର ଦୁକାନକେ ପହଞ୍ଚେବା, ରେମଣ୍ଡାକେ ପହଞ୍ଚିଲେ କି କଲ୍ କରବେ ଯେ ନିଜେ ଯାଇକି ରିସିଭ୍ କରିକି ଆନବେ, ଆଉ ସବୁ କଲେକ୍ସନ ଦେଖିପାରବେ। ଆଉ ଯଦି ବି ଆସି ନା ପାରନ୍, ଦୁରିଆନ ଅଛନ୍ ବେଲେ ଅନଲାଇନ୍ ବି ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍ ହେଲା, ସ୍କ୍ରିନଶଟ୍ କରବେ, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ୍ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବି ଅର୍ଡର କରିପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକୁ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନୂଆ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।